ଦେଶବାସୀ, ମା, ବାପା, ଭାଇ, ଭଉଣୀ ସମସ୍ତଙ୍କୁ ମୋର ନମସ୍କାର। ମୁଁ ହିର୍ଲି ଗ୍ରାମର ଚକ୍ରଧର କହିଲିନି। କରୋନା ଭାଇରସ୍ ବୋଲି ଗୋଟେ ବେମାର ବାହାରଲା ଅଛେ, ସାରା ପୃଥିବୀର ଲୋକକେ ହଲଚଲ କରିଦେଇସି ଅଛେ। କିଏ କାଇସି ଅଛେ, କିଏ ନାଇଁ, ହଜାର ହଜାର ଲୋକର ଜୀବନକେ ଚାଲିଗଲାନି। ଏ ବିଶ୍ୱ ମହାମାରୀ ବେମାର ଠାରୁ କେନ୍ତା କରି ଆମର ଜୀବନକେ ବଞ୍ଚେଇବୁ, ସଚେତନ ହେବା ପାଇଁ ବୋଲି ଦେଶିଆ ଭାଷାଥି ମୁଇଁ ଗୋଟେ ଗୀତ ଲେଖିଲି ଅଛି। ଏତେ ଶୁନି ଦେଖା, ଶୁନିକରି ସଚେତନ ହୁଆ। ହଁ। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। ସଚେତନ ହୁଆ ଦାଦା ଦିଦିମାନେ, ସଚେତନ ହୁଆ ଦାଦା ଦିଦିମାନେ, ନା ହେଲେ ଜୀବନ ଗଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। ଖାଇବା ଆଗେ ଜାଗ୍ରତ ହୁଆ, ସାବୁନ ସଙ୍ଗେ ହାତକେ ଧୁଆ। ଘର ଭିତରଲେ ପାଦେ ନାଇଁ ମାରା, ଗରମ ପାଣି ପିତେ ରୁଆ। ଖାଇବା ଆଗେ ଜାଗ୍ରତ ହୁଆ, ସାବୁନ ସଙ୍ଗେ ହାତକେ ଧୁଆ। ଘର ଭିତରଲେ ବାରେ ନାଇଁ ବାରା, ଗରମ ପାଣି ପିତେ ରୁଆ। ଜାଣି ଶୁଣି ଆମେ ଏନେ ତେନେ ଗଲେ, ଜାଣି ଶୁଣି ଆମେ ଏନେ ତେନେ ଗଲେ, ମାରିବେ ପୋଲିସ ବାଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। ଗୋଟେ ଜାଗାଥି କୁଡ଼ା ନାଇଁ ହୁଆ, 1 ମିଟର ଦୂରଥି ରୁଆ। ନାକ ପାଟିଥି ହାତ ନା ନିଆ, ମୁହେଁ ମାସ୍କ ବାନ୍ଧି ରୁଆ। ଗୋଟେ ଜାଗାଥି କୁଡ଼ା ନାଇଁ ହୁଆ, 1 ମିଟର ଦୂରଥି ରୁଆ। ନାକ ପାଟିଥି ହାତ ନା ନିଆ, ମୁହେଁ ମାସ୍କ ବାନ୍ଧି ରୁଆ। ଏତିକି ଜାଗ୍ରତ ଇ କଲାସ ବାଲେ, ଏତିକି ଜାଗ୍ରତ ଇ କଲାସ ବାଲେ, ଜୀବନଟା ବଞ୍ଚିଗଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। ବାର ଲୋକେ ଗାଏଁ ନା ପୁରା, ଦୂର ଥାନେ କଥା ହୁଆ। ଥଣ୍ଡା ଜରକେ ଏଲା ନାଇଁ ହୁଆ। କେନିଆ। ବାର ଲୋକେ ଗାଏ ନା ପୁରା ଦୂର ତାନେ କଥା ହୁଆ। ଥଣ୍ଡା ଜରକେ ଏଲା ନାଇଁ ହୁଆ, ଡାକ୍ତର ଘରେ ଯବ୍ କେନିଆ। ପଇସା ପତର କିଛି ନାଇଁ ଲାଗେ, ପଇସା ପତର କିଛି ନାଇଁ ଲାଗେ, ବନ୍ଦ କରିଦେଲେ ହେଲା। କରୋନା ଭାଇରସ ଆସିଗଲା, ସାରା ଦେଶରେ ବ୍ୟାପି ଦେଲା। କରୋନା ଭାଇରସ ଆସିଗଲା, ଏ ସାରା ଦେଶରେ ବ୍ୟାପି ଦେଲା। ନମସ୍କାର। ମସ୍ତ ତ ଅଛି।